କାଏଁ ବୋଲସନ୍ ହେନ୍ତା କଥା? କାଏଁ ବୋଇଲେ ଆଜ୍ଞା କାଣା କହିବି ଯେ ଚିନ୍ତା ନାଇଁ କରି ପାରବାର୍? ଏତେ ଭାବବାର କାଣା ଅଛି ଯେ ଆଇନ୍ ମୁଜିକରେ ରାଜନୀତିକେ ଢୁକିଛନ୍ ନ? ଦେଖିବେ ଏଥି ନୁକସାନ ଯେତେ ଅଛେ ଫାयଦା ତାରନୁ କେତେ ଅଧିକା ଏ। କା କରି ବୋଇଲେ ଇଛେନ୍ ଯେନ୍ ରାଜନୀତି ଚାଲିଛେ ଏଟା କାଣା ସେ ରଜା ଗୁଜାକର ରାଜନୀତି ବୋଲି ଭାବୁଛନ୍ କେଁ? ହେଟା ହେଇଥିଲେ ଏଥି ସବକର୍ ଲାଗି ଜିଇବାର ଖାଇବାର ସାମ ଦାନ ଦଣ୍ଡ ବି ଏଥେ ଚାରି ନୀତି ଥିତା। ହେଲେ ଏଟା ତ ନାଇଁ ମାନ୍ତା ଗନ୍ତା କର ବାଗିର ଇ ବୁଆ ୟଗା ବଗା ଖଗା ବି ଆଜକାଲ ରାଜନୀତି କରି ବସଲେନ। ହେଥିର୍ ଲାଗି କାହିଁ ଗଲା ସେ ସାମ ଦାନ ଦଣ୍ଡ ଯାଇ ଦେଖଲେ ଖାଲି ଭେଦ ଆର ଭେଦ ବୋଇଲେ ଯେ ଯାହାକେ ଭେଦି ପାରଲା ବୋଲୁନ୍ ତ। ହେତକି ଯଦି ଖଡ଼ି ଛିଁ କରି ଶିଖିଗଲେ ବୋଇଲେ ଆରୁ କେନ୍ସି କଥାର ଚିନ୍ତା ନାଇଁ। ଆପଣ ରାଜନୀତି କରବାର୍ ଲାଗି ପୁରା ଫିଟ୍। ଇତି ପିନ୍ଧନ ଉଡ଼ାନ ବି ଜହ ନାଇଁ ଲାଗେ। ଚୁଡ଼ିଦାର କି ପାयजाମା ନି ହେଲେ ପୁରା ପ୍ୟାଣ୍ଟ ଥି ବି ଚଲିଯିବା। ହେଲେ ବନେ ଲମ୍ବା ଚौड़ा ଢିଲା ଗୁଟେ ଏକା ଦରକାର। ଖଦି କି ହାତ ବୁନା ହେଇ ପାରଲେ ତ ହେଟା ଆର ବି ଭଲ ଏ। ଦାଢ଼ି କଲିଆ ଥଉ କି ଟିକେ ପାଚଲା ନ ବୋଇଲେ ବି ଚିନ୍ତା ନାଇଁ। ହେଲେ ଟିକେ ବଢ଼େଇ କରି ସାଇଜ କରି ଦଉନ ନ। ହେଥିର୍ ଲୋକ ଜହ ଇମ୍ପ୍ରେସ ହେବେ। ବେଗ ଜାନିକରି ଭିଗ ଏକିନି। ହଇ ଏକା ଟିକେ ମାସେ ଦୁଇ ଦିନେ ଆଗୁ ଇନୁ ସେନକେ ହେବାରକେ ପଡ଼ିପାରେ। କଥା କେ ଟିକେ ମିର୍ଚା ମସଲା ତେଲ ନୁନ ଦେଇକରି ଚିକନ କରବାରକେ ପଡ଼ବା। ଘେ ଅଧେ ଦୁଇ ଚାରି ଲୋକକୁ ଧରିକରି ନେତା ଗୁଡ଼ାକର ନିକେ सोच भी ଯିବାର୍ के पड़वा। आर जदि राजनीतिया सभा होचे बोले लोग ठुले थोन न। हेती तो चिन्हार जनार तारू वार्ड मेंबर की सरपंच आर जदि हाथे पाते अच्छे कि हेड कहले दुई चार लोग पछाड़े ठिया होचन बोले 2 एकड़ बिकी दोन न चिंता नहीं। गाँव नु गले सहरे रहबे, सहरु गले नगरे की राजधानी ती रहबे। कर्मे कपाले जदि जमी गले बोले नी कहन जहाँ कले भी चारि खन माप। आपन को किए कहूँ जे बड़ नेता हेबार लगी जे सांगधरा पछुआल कुजी गुटे हेबार दरकार है न। पीसी पाइबार एतकी हो गले तो चलला। जेबे जेन आड़ के वर्षा हेबा हेटा देखी कर छता नहीं आड़बे के जे भोट जितबार बागिर दिशुचे कि जीती जीचे लगन बागन देखी कर पस धरबे बोले आपनकर बाड़ी व्यवसाय तो चलबा। तार संगे संगे केवल लोग को जवाब देबार भी नहीं पड़े। काम नहीं कले नेतार से न जीवा आपनकर दिहे तो कला नहीं लगे बोले आर काना चिंता करूछन। आंग मुजी करे डिगी पके होन न राजनीति थी रखुचे फिर भेट पड़ले कथा हम।